ສະຫວັດດີຄັບ ວັນນີ້ຈະມາບອກວິທີແກ້ໂທລະສັບເຂົ້າໂໝດແບັກທັອບນະ ເລ່ນໄມ່ໄດ້ນະ ເລ່ນນິ້ວມືໄມ່ໄດ້ນະ ແລ້ວເລ່ນສອງນິ້ວນະ ແລ້ວເລ່ນແບບນີ້ກໍໄມ່ໄດ້ນະ. ວິທີແກ້ງ່າຍໆເລີຍນະຄັບທ່ານຜູ້ຊົມ. ຕອນນີ້ຜົມຈະພາທຸກຄົນເຂົ້າໄປທີ່ຕັ້ງຄ່າກ່ອນນະ ແລ້ວເຂົ້າໄປທີ່ການຈັດການເພີ່ມເຕີມ ແລ້ວກໍເລື່ອນຂຶ້ນມາການຊ່ວຍເຂົ້າເຖິງ ແລ້ວກໍເຂົ້າໂໝດແບັກທັອບນະ ແລ້ວກໍຈີ້ເຂົ້າໄປ ແລ້ວກໍຈີ້ໝົດ ຈີ້ແລ້ວກໍປິດ ຕົກລົງນະ ຕົກລົງແລ້ວກໍເລ່ນໄດ້ແລ້ວ ເລ່ນໄດ້ສະບາຍໆເລີຍບາດນີ້. ຖ້າຫາກຄລິບນີ້ມີປະໂຫຍດ ຊ່ວຍກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈທຳຄລິບຕໍ່ໄປ. ຂໍຂອບໃຈນະຄັບ.